ဆို ပါတစ်မျိုးပဲရှိတယ် မလှဘူး။ ပါအမျိုးမျိုးရှိမှ ပန်းခြံဆိုတာရှိတယ်။ ဆိုတော့ ချင်းပြည်နယ်က ပန်းခြံပဲ။ တနေ့ကျတော့ တစ်ကမ္ဘာလုံးက ချင်းပြည်နယ်ကို လာကြည့်ပြီးတော့ ထန်တိုတွေက ဘယ်လောက်လှတယ်လဲ လာကြည့်မှာပဲ။ အဲ့ဒါကို ဖန်ဆင်းဖို့လိုတယ်နော်။ ဖြစ်လဲဖြစ်လာမှာပဲ။ အားငယ်စရာမလိုပါဘူး။ ကျွန်တော်တကယ်ယုံကြည်တာပါ။ အခုဆိုရင်တော့ ဘယ်လောက်ပဲဖြစ်နေပါစေ၊ ကျွန်တော်တို့ အခု ချင်းမျိုးသားနေ့တွေပါ ကျင်းပပြီးတော့ အဲ့မှာ ပါဝင်လာတဲ့လူတွေတော့ များများက ချင်းတွေ တိုင်းသားတွေနော်၊ 53 မျိုးရှိတာကို လောဘနောက်တမရနဲ့။ ဒါထက်တောင်မှ ပုံများနိုင်မလား။ ပါများလေလေ ပါချာကလှလေလေပဲလေ၊ မဟုတ်ဘူးလား။ အဲ့ဒါလေ ထုံနည်း၎င်းပဲ ချင်းပြည်နယ်က ပါချာကြီးကြီးဖြစ်နေ။ အဲ့ဒါကို ကျွန်တော် ကောင်းကောင်းမွေးထုတ်ဖို့လိုတယ်။ ဘယ်တော့ အဲ့ဒီမျိုးဟာလဲ အခုန ထာတို့ဖက်ကမျိုးပေါ့ ဖြစ်လာမှာပဲ။ ကျွန်တော်တို့ လိုက်လေးပြည်လဲ မျိုးရတဲ့အချိန်မှာ အေးထောက်နေရာမပြပါဘူး၊ မပြမတိပါဘူး။ ဘယ်လောက်လဲနော်။ ဒါဝေဘူလာတို့ ဟိုဘက်ကမ်ပလက်ဘက်မှာ မျိုးဟာလဲ အခြေလောက်မများပါဘူး။ မျိုးကတော့ ပေးလို့ရ ပေးရလာမှာပါ။ ဆိုရကလည်း အဲ့ဒါနော် ကျွန်တော်ပြောပြောတဲ့ဆိုတဲ့ နည်းနည်းနဲလို့ ဖြစ်သေးပါတယ်။ အခုလောက မဖြစ်သေးတာပဲရှိတယ်၊ မဖြစ်နိုင်တာ မရှိသေးမရှိပါဘူး။ ပြီးတော့ ကျွန်တော်တို့ အာအခုန ဆရာမေးတဲ့ဥစ္စာတစ်ခု ကျွန်တော်နည်းနည်း အာမဖြေတာတစ်ခု ကျွန်တော်မေးတော့တာက ချင်းပြည်နယ်နဲ့ မြန်မာနိုင်ငံမှာ အခုခက်နေတာက ဒါလက်တွေ့ခက်နေတာဥစ္စာပေါ့။ နှစ်90 မဟုတ်ဘူး၊ နှစ်30အတွင်းမှာ ကျွန်တော်တို့ မြန်မာနိုင်ငံရဲ့ ပညာရေးက ကျဆင်းသွားတယ်။ ဆိုတော့ အဲ့ဒါမှာ ပညာသားတွေနဲ့လာတယ်။ နဲ့လာတော့ အခုအစိုးရမှာဆိုရင်လည်းတော့ မြက်မြက်က ဟိုအသွေးကြိုနဲ့လာလည်း အများကြီးပါလာတယ်။ ဆိုတော့ ဒီဥမာပေါ့ ကျွန်တော် ချင်းပြည်နယ်တော်၎င်း ကချင်ပြည်နယ်တော်၎င်း တချို့ပြည်နယ်တိတိမှာ ဘာဖြစ်ချင်တယ်လဲဆိုတာ ဘာဖြစ်ရမလဲဆိုတာ ကျွန်တော်ရဲ့ plan မရှိဘူး။ ဥမာ 250 စီမံကိန်းတွေဆွဲရမှာ၊ ဥမာ 230 စီမံကိန်းဆွဲရမှာ၊ အနည်းဆုံးပေါ့ကွာ အနှစ်9နှစ် စီမံကိန်းဆွဲရမှာ။ ဆိုတော့ ကျွန်တော်တို့ ကမ္ဘာဘာနဲ့တွေ့တဲ့အခါမှာ ကျွန်တော်တို့ ဘာပြောတယ်လဲ။ ကျွန်တော်နဲ့ဆွေးနွေးတယ်။ ကဲ ဒေါက်တာဆာဆာ ချီပီနယ်က 2030မှာ ဘာကိုမြင်ချင်တယ်လဲ ကျွန်တော်ကိုမေးတယ်။ စာအုပ်ပြပါ။ ဟာ စာအုပ်မရှိဘူး။ နှစ်2020မှာ ဘာကိုမြင်ချင်တယ်လဲ၊ 2025မှာ ဘာကိုမြင်ချင်တယ်၊ ကျွန်တော်ရှိကိုရှိရမယ်။ အဲ့ဒါတွေတွားလို့ဖို့ဟာလဲ ကျွန်တော်တောသူတောသားတွေနဲ့ ထိုင်ပြီးတော့လည်းမရဘူး။ ပညာသားတကက် expert တွေလာပြီးတော့ ပိုက်ဆံအများကြီးကုန်ပြီးတော့ အဲ့ဒါကိုဆွဲဖို့လိုတယ်။ စာမျက်နှာ200လောက်ရှိရမယ်။ strategy နီးဗျူဟာစာအုပ်၊ ကျွန်တော်ပြည်နယ်ဖွံ့ဖြိုးတိုးတက်ရေး နီးဗျူဟာစာအုပ် စီမံကိန်းကြီးထွက်ဖို့လိုတယ်။ ဒါကြောင့်မလို့ ကျွန်တော်အခု အင်္ဂလန်နိုင်ငံအစိုးရ British တာမကြီးကို ကျွန်တော် ချစ်ပြည်နယ်ကို ဖိတ်ခေါ်နေတယ်။ တူလာမှာ နောက်လာမှာ တူလာရင် အင်္ဂလန်နိုင်ငံအစိုးရကို ကျွန်တော် ကူညီတောင်းပြီးတော့ အင်္ဂလန်နိုင်ငံတို့ တခြားနိုင်ငံမှာရှိတဲ့ အဖွဲ့အစည်းတွေ ကြွက်ချီတူတွေကို ခေါ်ပြီးတော့ ဥပမာ လေဆိပ်ဆိုပါဆို ကျွန်တော် လေဆိပ်ဖောက်နေနေမှန်တယ်။ ဒါပေမဲ့ လိုင်လီပြည်နဲ့ နေနာတော်ချစ်ပြည်နယ်မှာ တရားမှ လေဆိပ်ဘယ်လိုဖောက်မသိဘူး။ engineer မရှိဘူးလေ။ ဒါပေမဲ့ အမေရိကမှာ engineer အဖွဲ့အစည်းကြီးကြီးရှိတယ်။ အမေရိက engineer အဖွဲ့အစည်းကို ခေါ်ပြီးတော့ သူတို့က math အဖွဲ့အစည်းနဲ့ပေါင်းပြီးတော့ လေဆိပ်ကို ကျွန်တော်စောင့်နေတာဖြစ်တယ်။ အလုပ်ဖြစ်သွားပြီ။ ထုံနည်း၎င်းပေါ့ ကျွန်တော်က စီမံကိန်းစာအုပ်ရှိဖို့လိုတယ်။ ဒါကို ကျွန်တော်လုပ်နေပဲ။ ဒါကို ကျွန်တော် ပြင်ဆင်နေတယ်။ လွယ်တယ် မလွယ်တော့မလွယ်ဘူး၊ ကျွန်တော်လုပ်နေတယ်။ ပြီးတော့ အခုန အာဒီ citizenship ကိစ္စနဲ့ပတ်သက်ပြီးတော့ နည်းနည်းကျွန်တော်လည်းပြောချင်တာ citizenship က အခုန ဒါကြောင့်မလို့လေ ကျွန်တော် မလေးရှားနိုင်ငံအစိုးရနဲ့ စကားပြောဖို့လိုတယ်ဆိုတာ အဲ့ဒါပေါ့။ ဆိုတော့ ကျွန်တော်ဟာ မလေးရှားနိုင်ငံရဲ့ citizenship လာကြောက်ဘယ်လိုရှိတယ် ကျွန်တော်မသိဘူးလေ။ ဒါတွေဟာ ဒိုဒါအောင်နဲ့ ဒီတိုင်းတွားကြည့်လို့မရဘူး။ အဲ့မှာ လက်ရှိဖြစ်နေတဲ့အစိုးရ မလေးရှားအစိုးရနဲ့ ကျွန်တော်စကားပြောဖို့လိုတယ်။ immigration ဝန်ကြီးနဲ့ စကားပြောဖို့လိုတယ်။ သူတို့မှာ ပြည်ထဲဝန်ကြီးနဲ့ စကားပြောဖို့လိုတယ်။ သူတို့မှာ နိုင်ငံခြားဝန်ကြီးနဲ့ စကားပြောဖို့လိုတယ်။ အဲ့ဒါပြီးမှ ကျွန်တော်ဟာ ချပြနိုင်ရမှာ။ အခုက ကျွန်တော်ကာဆိုတာကတော့ ကျွန်တော် ချင်းလူမျိုးမှာတော်၎င်း မြန်မာနိုင်ငံမှာတော်၎င်း ကျွန်တော်တို့လူမျိုးတွေကို ကျွန်တော်တို့နိုင်ငံသားတွေကို ချပြနိုင်တဲ့ ကျွန်တော်တို့ခေါင်းဆောင်မရှိသေးတာဟာ ကျွန်တော် အင်မတန်မှကာဆိုးတယ်လို့ပြောရမှာပေါ့။တကယ်တော့ဆိုရင်ကျွန်တော်အစိုးရတွေကကိုယ့်နိုင်ငံသားကိုယ့်လူမျိုးရဲ့အာဖြစ်နေတဲ့ပြဿနာကိုသူတို့ချပြနိုင်ရမယ်။ဒီလိုလို့ရအောင်ဆိုတာကိုကျွန်တော်လုပ်နိုင်ရမယ်။အခုကကျွန်တော်ဘယ်လိုပဲဖြစ်ဖြစ်ဒါကိုဆုတောင်းဖို့ရည်ကြီးတယ်။တော်တော်လည်းကြိုးစားဖို့ရည်ကြီးတယ်။အကိုလို့ရှိလို့ဖို့ရည်ကြီးတယ်။အဲ့လိုနဲ့ကျွန်တော်ကသွားမယ်ဆိုရင်အခုနမလေးရှားနိုင်ငံသားခံယူနိုင်တဲ့လူလူလူတဲ့တို့မှာ lawyer တွေလို့မှာပေါ့ KNO case ကိုပြောနိုင်ဖို့ပေါ့ဆိုတော့ lawyer တွေလို့ပြောတဲ့အခါမှာရှင်းနေချုပ်လို့လာပြီဒီနေရာမှာကျွန်တော်လူမျိုး၄တောက်ရှိတယ်ဆိုပေမဲ့လည်းမလေးရှားအစိုးရကအတိမပြုတဲ့ရှင်းနေတယောက်မှမရှိဘူးကဲဘယ်လိုလုပ်တော့မလဲဆိုတော့ကျွန်တော်ကတခုကိုလုပ်ချင်မယ်ဆိုရင်ဒီမှာဖြစ်နိုင်ဖြစ်စေလာနိုင်တဲ့လာကြောက်တွေကိုအများကြီးရှာဖို့လိုတယ်တော့ဖြာလာနည်းတော့မရှိဘူးကျွန်တော်တို့ကစူးစမ်းတဲ့နည်းတော့အများကြီးရှိတယ်အဲ့ဒါကိုစူးစမ်းဖို့လိုတယ်နော်အားလုံးကျေးဇူးတင်တယ်။